انتلنا نعسران حدا معلتي بزي مقرا የህወሓት ጦር በምዕራብ አቅጣጫ እየመጣ ነው። ጀነራሉ የተፈራውን አጋለጡ። ስርዓት መለስ እዙን ነታናይ ቅድምና አጀንዳ ክፍር መላ ጊዜ ይወሰደሉን ባህሩን ዘይ ምድሩን ክግብት ሰላም ፍትዋትን ክብራን ተከታተልቲ በብዝለኹም ሰላም ጥዕና ረሃዋ እንዳትሙን ንኽልኩም ኣብናይሎም ማዕንቲ መደብና ድማ ኣብ ማሕበራዊ ሚድያ ኣዝዮም ኣዘርርብቲ ዛዕባታትን ትኩሳት ሓበሬታትን ሒዞኩም ቀሪበ ኣለኹ። እዚ ቻናል ሰብስክራይብ ዘይገበርኩም ሓድሽ ፋሚሊ ታልዮም ሰብስክራይብ ብምግባር እዚ ቪድዮ ድማ ናብ ብዙሕ ሰብ እንታቀባጻሕ ላይክ በመጋር ጀምሩ ላይ ነመደብና ከብለኩም ይሐት ወጥም ክብራን ተከታተልቲ ከመጀመር ምስልና ከሆነና አርም 7 በቤንሻንጉል ወይ ድማ በጋምቤላ አካባቢ ደንበር መጥቃዕት ፈጽም ይብለናል። ሓደው ዝኔው ዜና መቅረቢ ናይ አማርኛ ፕሮግራም ማለት እዩ። እስቲ ምስል እዚ በሐባር ነከታተል ይሐት የህወሓት ጦር በምዕራብ አቅጣጫ እየመጣ ነው። ጀነራሉ የተፈራውን አጋለጡ። ህወሓት ወልቃይትን ትቶ በሌላ አቅጣጫ ወደ መሃል ሀገር ለመግባት አዲስ ስትራቴጂ ነድፏል በማለት ጀነራል ጻድቃን ገብረትንሳኤ ተናግረዋል። ህወሓት በወልቃይት ወይም በአፋር አማራ ዋሳኝ አካባቢዎች ሳይሆን በምዕራብ ኢትዮጵያ በቤንሻንጉል ጉሙዝ በኩል ሰብሮ ለመግባት አስቧልም ብለዋል። እንደ ጀነራሉ ገለጻ ጥቃቱ ከውጪ ወደ ውስጥ የሚሰነዘር ሲሆን ሱዳን እንደ ዋና ወታደራዊ መንቀሳቀሻ እየተጠቀሙባት ነው። ሱዳን ውስጥ ከቆየው አርሚ 7 በተጨማሪ በቅርቡ አርሚ 13 የተባለው ኃይል ድንበር ተሻግሮ ተቀላቅሏል ብለዋል። አርሚ 13 ወደ ሱዳን ሲያቀና ሸራሮና ሸሪና ላይ ደግሞ 2 ጊዜ የድሮን ጥቃት ቢያርፍበትም የተረፈው ኃይል ሱዳን መግባቱን ጀነራሉ አረጋግጠዋል። ስለ ጉዳዩም ትላላችሁ ተጨማሪ መረጃ ፎሎ ማድረጋችሁ እንዳረሱ ከም ሰማዕኩም ይፍቷትን ኩራት ተከታተልቲ አርሚ 7 በቤንሻንጉል ጉሙዝ መጥቃዕት ክፍጸም እዩ ይዝብል ዘሎ ጀነራል ጻድቃን ይዝኸስስሎ ብልጽግና ስርዓት ብልጽግና በሰራዊት ትግራይ ኣብ ከቢድ ራዕዲ እዩ ዝርከብ አርማ 13 እውን ናብ ኤርትራ ኣትያ በኤርትራ ገይራ ናብ ሱዳን ከም ዝኣትየት እዩ ጀነራል ጻድቃን ዝገልጸሎ። እስኹም ድማ ዘለኩም ሓሳብ ኣቦታ ኮሜንት እናቕምጡም ይሓት ፍትዋትን ክብራን ተኸታተልቲ ቀፂላን ሪኦ ምስሊ ድማ ሕወሓት ንመንግስቲ ኣሜሪካ ዘውፅኦ መግለጺ ነፂጉ ኣሎ። እስቲ ምስሊ ዝባሕበር ንከታተል ይሓት ግብረ መልሲ ውድብ ሕወሓት ብሕብረት አውሮፓ ንዝወፀ መግለጺ ልኡኽ ሕብረት አውሮፓ ዘውፅኦ መግለጺ መሰረት የብሉን ፌደራል መንግስቲ ስምምዕ ፕሪቶሪያ ይጥሕስሎ። ሕወሓት እቲ ልኡኽ ሕብረት አውሮፓ ኣብ ልዕሊ እዋናዊ ኩነታት ትግራይ ዘውፅኦ መግለጺ ትክክለኛ መረዳእታ ዘይብሉን ካብ መሬታዊ ሓቂ ዝረሓቐን እዩ ክብል ነፂግዎ። ሕወሓት ሎሚ ኣብ ዘውፅኦ ወግዓዊ መግለጺ እቲ ሕብረት አውሮፓ ግዚያዊ መንግስቲ እናሃለዎ ሕጋዊ ዝኾነ ቤት ምኽሪ ተመስሪቱ ብሓይሊ ወታደራዊ ምልመላ የካይድሎ ብምባል ዘቕርቡ ክስተታት ፍጹም ሓሶትን መሰረት የብሉን ኢልዎ። እቲ ቤት ምኽሪ ቀዲሙ በህዝቢ ዝተመረፀ ምዃኑን ስርሑ ዝቐፀለ ድማ ምስ መላእ ሕብረተሰብ ሰፊሕ ዘተ ተገይሩሉ ብኩለን ወረዳታትን ጣብያታትን ተቐባልነት ምስ ረኸበ ምዃኑ ኣብራህሪሁ። ኣብቲ መግለፂ ኣብ ክልል ትግራይ ዘሎ ግዚያዊ ምሕዳር ረብሓ ህዝቢ ከውሕስ ከም ዘይከኣለን ከም መቐፀልታ ፌደራል መንግስቲ ኮይኑ ይሰርሕ ከም ዘሎን ብጽኑዕ ነቒፉ። ሕወሓት ብተወሳኺ ኣብ ዙርያ ትግራይ ዝግበር ዘሎ ሰፊሕ ወታደራዊ ምንቅስቃስን ናይ ድሮን መጥቃዕትታትን ሓዱሽ ኩናት ናይ ምውላዕ ስጋኣት ከም ዝፈጠረ ብምሕባር ሕብረት አውሮፓ ኣብዚ ጉዳይ ስቕ ምባሉ ዘሕዝን እዩ ኢሉ። ከም ሰማዕኩም ፍትዋትን ክብራን ተኸታተልቲ ሕወሓት ንግብረ መልሲ ናይ ውድብ ሕብራት ኣብ ሃገራት ወይ ድማ ናይ ዩናይትድ ኪንግደም መግለፂ እዩ ነፂግዎ ዘሎ። ስርዓት ብልጽግና ኣብ ልዕሊ ትግራይ ከበባን ክባን እንዳፈጸመ ከም ዝርከብን እቲ መንግስቲ ትክክለኛ መንግስቲ ናቦቱ ከም ዝተመለሰን ይዝገልጽ ዘሎ። እቲ ትክክለኛ መንግስቲ ብጣብያታትን ከተማታትን ከምኡን ብህዝቢ ተቐባልነት ዝነበሮን ቅድሚ ሕዚ እውን ተመሪጹ ከም ዝነበረን ናቦቱ ከም ዝመለሶን እዩ ዝገልጽ ዘሎ። እስኹም ድማ ዘለኩም ሪቱ ኣቦታ ኮሜንት እናቕምጡም ይሓት ንቕጽል ፍትዋትን ክቡራን ተኸታተልቲ ፕሬዚደንት ኢሳያስ አፈወርቂ ካብ ስልጣን ክለቅቕ እዩ እንዳተባሃለ ብብዙሕ ዜናታት እንዳተወዝዐ ነይሩ። እቲ ዜና ካብ ሓቂ ዝረሓቐ ምዃኑ ኣወል ስዒድ ገልጸና ኣሎ። እስቲ ብዛዕባ ፕሬዚደንት ኢሳያስ አፈወርቂ ሕፅር ዝበለ መብርሂ ይብልና ኣሎ ኣወል ስዒድ። እስ ምስሊ ባሕባር ከተተልዋት ብውልቂ ክንጅምር ተጋዳላይ ኢሳያስ አፈወርቂ ኣብ 1966 ንበረኻታት ኤርትራ ገድሊ ኢሉ ክወርድ እንከሎ ቃልሱ ብስሩ አንጻር ስርዓት ኮሚ ነይሩ። ጃንሆይ ዘይባሕሩ ምስ ጠመተ እምቢሉ ቁንቁል ኣፉ ክደፍዩ ንእስነቱ በረኻታት ኣብልዩ سعيبو ببارخوتن كدمنان سوفيت حبرتن أمريكان مشارختان أب كورشات تسقلت درق متيو أزون كي باراتشن قبل مس جمرة انبتا إرتراو قدل الزايدو بمرحنة تقادالاي إسياس أفوركي حجون زي مدرون بحرون تمت الدرق ونقول أفو تدفي القيسو دحيرز متى سرعات ملسي أزون نتاناي كدمنا أجندا خفر ملاك زي وسدلون بحرون زي مدرون كقبت مسنغلة حجون بمرحنة تقادالاي إسياس أفورك تتصفيعو ونقول أفو تدفي القيسو دحيراز متى تحنس أي جانداون بحرن مدرن مزترر أجندا قتيلة
ሕጁን በአላይነት ተጋዳላይ ኢሳያስ አዊልቸር ኮፍ ከም ትብል ተገይሩ سيبو زمت زلومي نفانان إيتيفن زأمسلا بابيتاتو لإيخو زستنفذ زلو بشلكاف أجندا أمت أبب سودان إيرترا إثيوبيا صومال تخردينو بإنبيتادك إثيوبيان داتا صفعي تلخ زبل زلو بچكا CIA بدللا بادولا ببارخوت زف فاميلي بروسبيريتي بمرقات عداقزا كورتشات تركبه عشل بشاشة أسر زحلفو سرعتات بحري إلو نغيلو اتنازقتم كي تحلم فتوح زقبرو ابزبنتي نخلهم سرعتات إثيوبيا انقل أفهم تغلي تقاد لاي إسياس مخانوي حج عشلات فانا حنت حتو حتوكم أبينا يجزي إبا ناتوخ قبر زيناتهم زقبرو ناتكا زي يقبرو تكبر تتلقخو قويتوتم زخونو مرحتن داتا براري لكم ما أسيبا ناتوخ قبر تلاقي دقمو بهج مستدادر بهج منجست مستدادر برك بونبات حجر يا إثيوبيان هج منجست لما تجاتي مكروبات منجد للاو عسكر رامي قد تمنيونو تستولار هج منجست زي بالله دم مايلكم نايز ملسي جوار محمد ملي سلكم الله هجر كتولو كلوا هج منجست سرح جوار محمد امنا إثيوبيا بوليتيكا قولوا حسفرا خبزلوهم دك إثيوبيا خوينو نناي أوروميا زقبورو زنبورو قال سنتقاومون بزرقن زي الرقن زقال الزنبرة ناي كيرو مراح خوينو اب كينيا نايروبي قمت زيا قالت عسرا زقبرا قال محتت نهلو كنوتات بروسبيريتي بارتن نود بشاشان بعبا إثيوبيا نابين دلهصو مهلاوم كوفا بلاد ترقب مخانا نتيفي فانا خقاب زومي تقرنيانا محرنيان زي كولو خيكونو بعلينا بتقرنيا اخترقوم اللومي اتحتوتات ناي BBC امحرنيايو كم زلو تغتاتل ابي اب سلطان كابز مت اليوز جمر نايزيا حصار ابنت وسيدنا ملسينا دق حبوي سيلناخا نعسران حدن معلتي بزي مقرات نعسران حدن معلتي بزي مقرات ماي كايستنا مغبي خايبلعنا نفسنا خايتاحل نمنتاي علامه تيلنا نزحي نبريا نبر غيرنا يدلنا سرعه وياني نزن عدساتنا غوط ابيلو حزن حسب نبري نعوم مصايتنا نعوم مصا سلازخونه راي ونركب ربرب بقت هذا تريوا دلكم ذا مقابر ديا لا مقابر ديا تريوا دلكم في ذا مقابر ابناكم كده ذن حكايه ابناكم كاب ان نجو افتلاكم افتي كينو مالو بوز حريس اي نزيئة جمجم نزيئة هف كبلانا نابدي أخبلانا نابدي أتصدفنا أنت يسرسل أبي نعرف أبو تسا نابز هف تيلكا بزم داستراي أبو أنت مت إكات ولا أخن تايتقب بتيخا أبو أنت مت إكات بتيخا ها دحر لا نجو نعقول لهم بعد فاجئ مفوت دحر እንዳገለጥና እሱም እንዳገለጥና ታንሰይ ይረ حرف ገምገም ሲያካ خلاص ስለዚህ አብዙ ቡርታ ረብረቢ ተካይድ እስራን ሓደ መዓልቲ ነፍስካ ካይት ሓጠብካ በአፍጾምካ ኩላህና ታራ ይኩን ሓላፊ አካይዳ መራሕት ብልጽግና እዚ ክገልጾ ጸናሕኩ ኦሮምኛን ካልእን ዛረቡ ዘሃጦሩ ደማሙ እዚኦም ጊላታት ኢማራት እዮም ኢማራት ዘአዘዞቶም የምሰርሑ እዚኦም ገዛ ቤቶም ይሸጥዮም ንደቆም ከደምት ዝገብሩ ሰባት ጸጽቡቁን ልሙዕን መሬቶም ካብ ዝሸጡ ሰባት እትጽበይ ቁም ነገር አሎዲ መላእ ህዝብ ምሓራን ትግራይን ንቕሓቱ ክበርኻሎ እዚ ትግራዎት ዘልዕልዎ ጉዳይ ምዕራብ ትግራይ አምሓሩ ዛረቡሉ ጉዳይ ወልቃይት ጸገዴን ጸለምትን እቲ ጉዳይ ዳሕራይ ንሕና ኢትዮጵያውያን ዲሞክራት ብምዃን ክንፈትሖ ዝከኣል ቅድም ቀዳድም ካብ መግዛእትን ውፃእ ካብ ዘለኻዮ ኩነታት ሓራኹን አምሓራ ይሳቀይ ዘሎ ኦሮሞ ይሳቀይ ዘሎ ትግራዋይ ይሳቀይ ዘሎ እቲ ካልእ ህዝብታቱን ኣብ ስቃይ ይዝርከብ ስቅያቶም ብሓፂሩ ክቆፅዩ ዝኽእሉ ጽምዶኦም ኣበርቲዖም ክሰርሕሉ እንከለው ጥራይ እዩ ኣወል ብልጽግና ክሳብ ደብረ ብርሃን ጥራይ ዘመሓድር ዘሎ ድሕሪ ደብረ ብርሃን ኣብ ሰሜን ኢትዮጵያ ኣብ ክልላት አምሓራን ትግራይን ብልጽግና ዝበሃል የለን ደብረ ብርሃን ካብ አዲስ አበባ 130 ኪሎ ሜትር ጥራይ ካብ አዲስ አበባ 130 ኪሎ ሜትር በመኪና ክንቀሳቀስ ዝኽእል የለን እሞዚ ኣብ አዲስ አበባ አማሕዩር ዘሎ خنቲባ አብይ አሕመድ እዛ ክንዲ አዲስ አበባ ዘይትኸውን ንእሽተይ ሃገር ኢማራት ገንዘብ ኣብ ጅቡት ሽጉጠሉ እኳ እንተሃለወት ንማንም ከናውፃ ኣይክእልን እታ ሰዓት ቲግ እናበለት ትፈቅድ ዘላ ናብኡ ገጻያ ንሕና ክነተኩር ኣሎና
أوشتو ناي قدم قرحنت زلو زي بسل حونا انت هاليو لبو ببركينا خنا حصبو لي يزغبانا نقحاتو خمز برخ أبال صمدو خمز خون مقبار نصمدو معباي دقيمة خرقاقصولكم زدلي صمدو زسعار يكونن دوبو أبقاف دقا دبر برهان بسيحلو نحنا ندلي ملا حزب محرا ملا حزب أورومو ملا حزب عفارن كالن ناس نخون كابو حليفنا بدرجة زوبات صمدونا انت عرينا نزوبانا سلام مقبارن دقنا نمهرو البايتا مفتارني قطبانا بحبار كم زعب مقبار يزد لنا زوباو الرأيانا كنبرخ لنا أنا نابزي نصمدو خطوابعن نعخا خركبن يمتي أول سلازي أجوهم كلكم دلي